ବୋଲେ ତମର ବୋ ସେଟା ବି ନାଇଁ ଦେଖି। କେନ୍ଟା ଗୋ? ତାର ଆଧାର କାର୍ଡ। ତତେ ରାଗ, ଆଧାର କାର୍ଡ କଥା ନାଇଁ କହବାର୍ କେ। ହଁ? ମୋର ବହୁର କଥା କହୁଛେ ମାମୁ। ମୁଁ ନାଇଁ ଦେଖି ମା। ହଁ, ହଁ। ହେ ମାମୁ ଗୋ। କାଁ ଜାନଛ କେଁ? କାଣା ଗୋ? ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ତୋର ବହୁ ଝାଡ଼ା ଗଲା। ହେ ବହୁ କାହିଁ ଗଲାନ ଗୋ, କହିଦିଅ ନ। ହାୟ, ହାୟ। ଆ ଲାଗେ ଡର, ଆ ଲାଗେ ଡର ମାମୁ, କହ କହ ମତେ। କାହାକେ ଡରୁଛୁ? ବହୁ ମୋର୍ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ଆ ଲାଗେ ଡର, ଲାଗେ ଡର ମାମୁ କହ କହ ମତେ, ଲାଗେ ଡର ମାମୁ କହ କହ ମତେ, ବହୁ ମୋର୍ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ଗଲାନ ଗୋ, କହିଦିଅ ନ। ବହୁ କାହିଁ ଗଲାନ ଗୋ, କହିଦିଅ ନ। ମାମୁ ଗୋ, ମାଟି ସତେ ଦେଖି, ଏ ବହୁ ମନିଆଲି କାହିଁ ଗଲା ବୁଲି, କିଏ ଦେଖି ଅଶୋକ। ଚାରି ଟୁକେଲ ମାନଙ୍କ ସାଙ୍ଗେ ଖେଳୁଥିସି ଗୋ ଗୋ। କାହିଁ ଗଲା ବୁଲି, କିଏ ଦେଖି ଅଶୋକ। ଚାରି ଟୁକେଲ ମାନଙ୍କ ସାଙ୍ଗେ ଖେଳୁଥିସି ଗୋ ଗୋ। ଏ ବହୁ କାହିଁ ଗଲାନ? ବହୁ କାହିଁ ଗଲାନ ଗୋ, କହିଦିଅ ନ। ବହୁ କାହିଁ ଗଲାନ ଗୋ, କହିଦିଅ ନ। ହେ ମାମୁ ଗୋ। କେତେ ହେନ୍ତା କରି ବଜା? ଇନ୍ଦି କିନ୍ଦି ସେ ଗୋ? ଭାଗ୍ୟ ତୋର ମା ଜ୍ଞାନ ରେ ହରି, ଆର୍ କାଁ କରମି ହେଲେ ମୁଇଁ। ହେ ମାମୁ ଗୋ। ହଁ, ହଁ। ହେ ପିଲା ଗୋ। ତୁମେ ସତେ ଦେଖି କାଁ ବୋଲୁଛେ? ହଁ, ନାଇଁ ବୋଇଲି। କାହିଁ ଗଲେ? କାହିଁ ଗଲେ ଗୋ ପିଲା? ଯାଅ ତ ଡାକ ଦେ, ଦେଖ ତ ଭାଇ କାଇଁ ପିଞ୍ଚୁଆ ଟହେରାଣି। ଏତ୍କିନ୍ ସାଥି କାହିଁ ଅଛି ଯେ ନାଇଁ ଆବାର ଗୋ ମାମୁ। ଓଏ, ଡାକ ଦେ, ଡାକ ଦେ। ହେ ମାମୁ ଗୋ। ହଁ, ହଁ। ଦେଖ ତ, ସତେ ଦେଖି କାଁ? କାହିଁ ଗଲେ ସେ ନାନୀ? ଜନାଲ ବହୁ ଲୋ ବହୁ। ବହୁ। ମାମୁଁ, ସତେ ନି ଦେଖି। ଡାକ ନା ଯେ କହ। ବହୁ, ଏ ବହୁ, ବହୁ, ବହୁ ନାଇଁ ବୋଲତେ। ମାମୁଁ ଗୋ, କେନ୍ତା କର୍ମା ବୋଲୁଛେଁ? କାଁ କର୍ମା, ଡାକି ବସ୍ମା କାଁ ବୋଲୁଛେଁ? ସତେ କାଁ? ହଁ। ଆ ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ହେ ଭଗବାନ। ହେ ଶାଢ଼ୀ ଧରେଇ ହେଲା, ପହେରିଥି ମୋର୍ ଗଲାନ ଚିରି। ଚିରି ହେଇଗଲା। ହଏ ଗୋ ମାମୁଁ। ଚିରି ହେଇଗଲା। କେଡ଼େ ସୁନ୍ଦର ସଜେଇ ହେଇ। ହେ ଭଗବାନ। ଦେଖବୁ ବୋଲି ଆଇଥିଲି ମୁଇଁ। ଓହୋ। କହ କେନରେ ତୋର୍ ନଜର ଥିଲା ଗୋ ରହି। ଆରେ ପହେଲା କରି ଆଏଜ୍ ମୁଇଁ ଶାଢ଼ୀ ଧରେଇ ହେଲା, ପହେରିଥି ମୋର୍ ଗଲାନ ଚିରି। ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ଶାଢ଼ୀ ଧରେଇ ହେଲା, ପହେରିଥି ମୋର୍ ଗଲାନ ଚିରି। କେଡ଼େ ସୁନ୍ଦର ସଜେଇ ହେଇ, ଦେଖବୁ ବୋଲି ଆଇଥିଲି ମୁଇଁ। କେଡ଼େ ସୁନ୍ଦର ସଜେଇ ହେଇ, ଦେଖବୁ ବୋଲି ଆଇଥିଲି ମୁଇଁ। ତୋର୍ ନଜର ଥିଲା ଗୋ ରହି। ଆର୍ ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ଶାଢ଼ୀ ଧରେଇ ହେଲା, ପହେରିଥି ମୋର୍ ଗଲାନ ଚିରି। ହେ ମାମୁଁ ଗୋ, ଓହୋ। ଯେତେବେଲେ ମତେ 12-13 ଚାଲୁଥିଲା ଗୋ ମାମୁଁ, ହଁ। ଯେତେ ପିନ୍ଧି ବୋଲେ ନାଇଁ ହେଉଥିଲା। ମୁଲେ ନାଇଁ। ଏବେ ଶିଖିଲି ଗୋ ପିଲା କେନ୍ ଛକା। ଏବେ ଶିଖିଗଲୁ। ଆ 16 ପରି ଯେବେନୁ ମତେ ଛି ଦେଇଛେ 17। କିଦିରି ବୁଲେ ଇଆଡ଼େ ସିଆଡ଼େ ମୋର୍ ଆଖି ନଜର। ମୁଇଁ କିଦିରି ବୁଲେ ଇଆଡ଼େ ସିଆଡ଼େ ମୋର୍ ଆଖି ନଜର। ଯେବେନୁ ମତେ ଛି ଦେଇଛେ 17। କିଦିରି ବୁଲେ ଇଆଡ଼େ ସିଆଡ଼େ ମୋର୍ ଆଖି ନଜର। କିଦିରି ବୁଲେ ଇଆଡ଼େ ସିଆଡ଼େ ମୋର୍ ଆଖି ନଜର। ଦେଖି କରି ଗାଲୁ ଟୁପୁର ପୁତୁର ହେଉଥି। ଦେଖି କରି ଗାଲୁ ଟୁପୁର ପୁତୁର ହେଉଥି। ଆମର ଜୁରି। ଆରେ ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ଆରେ ଧରେଇ ହେଲା, ପହେରିଥି ମୋର୍ ଗଲାନ ଚିରି। ଆରେ ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ଶାଢ଼ୀ ଧରେଇ ହେଲା, ପହେରିଥି ମୋର୍ ଗଲାନ ଚିରି। ହେ ମାମୁଁ ଗୋ, ଯାଅ ଡାକ ଦେ ମାର ଭାଇ କାଏ ଟହେ ଆଣି ଏତ୍କି କାଏ ଅଛେ ଯେ ନାଇଁ ଖା ମଟନ ବୋଇଲେ ମାନେ ନାଇଁ, ଗେସି ବସୁଛେ ଚାର୍ ଦନା ପାଞ୍ଚ ଦନା ଲେଖେ। ତାର ଗ୍ୟାସ୍ ହେଇଯାଉଛେ। ହଏ, କାଁ ହଉଛେ, ଖଲଖଲି ଧରିଦେଲାନ। ହଏ। ଆର୍ ତ ନୀଲ ପରପଟି ତ ମା'କେ ମୁତି କରିଦେଇଥିଲା ନା। ଏ ପାନି କତ ଉତରିତେ ସାର୍। ସତେ କେ? ହେ ମାମୁଁ ଗୋ, ଦେଖ ତ ଭାଇ କେ ଭିତରେ ମା'ଗୋ କାହିଁ ଯାଇଛେ ଯେ, ହେ ହାର ପିନ୍ଧିକି ନାଇଁ ଯା ବୋଲେ ନାଇଁ ମାନସି, ଅଧା ଦୂରକେ ଚକମକେ ଯାଉଛେ ମୋର। ଯାଇ ଗଲେ, ଯାଇ ଗଲେ, ଦୁହି ଲୋକ ଯାସନ୍ ଆର୍ ଦୁହି ଲୋକ ଆସନ୍। ତତେ ରାତିରେ ଏକଲା ଛାଡ଼ି ଦେସନ୍। ମତେ ଏକଲା ଛାଡ଼ି ଦେସି ରାତିରେ। କେନା ଲୋ ବହୁନା ବହୁ। ବହୁ। ଏ ବହୁ। ଏ ବହୁ। ବହୁନା। ବହୁ। ଇସ୍। କାଁ ହେଲା ଫେମଲେ ସତେ ଯେ? କାଁ ହେଲା ଯେ ଫେମଲେ ବୋଲୁଛେ? ଫୁସ୍କି ଗଲା ରେ। ଫୁସ୍କି ଗଲା ରେ ଭାଇ, କ୍ୟା? କେ କାଣା ଗୋ? ଏ, ମା କାହିଁ ଯାଇଥିଲ ଲୋ? କାହିଁ ଯିମି ରେ, ଘରେ ତ ଅଛେ। ହଏ, ଘରେ ଅଛେ ବୋଲଛ। ହଁ। ମା ଗୋ, ମୁଇଁ ଯେ ପରାକେ ପରା, ଗଲିକେ ଗଲି, ଖୁଲିକେ ଖୁଲି ବୁଲି ଆଇଲି, କାହିଁ ଦେଖା ନି ପାଇଲି, କାହିଁ ଯାଇଥିଲ ବୋଲୁଛେ। ହେ ପରାକେ ପରା, ଗଲିକେ ଗଲି ଖୁଜଲେ କେନେ ପାଇବ? ହଁ। କେନେ ଥିଲି ଜାନିଛ? କେନେ ଥିଲ? ସେ କିଚେନ ରୁମରେ ଥିଲି। ଆଗ ବାବୁ। କେନ୍ ରୁମରେ ଥିଲୁ? ଦେଖି ଆଗ ଦେଖି, ଚିକେନ ରୁମ ଉପରେ ଥିଲେ। ଆଁ? ହଏ। ଚିକେନ ନାଇଁ, ସେ କିଚେନ ରୁମ ବୋଇଲେ ହଉଛେ ନନିଲ। ଓ। ରନ୍ଧା ଘର ବୋଲସନ୍। ଆଜି ପଡ଼ିଛେ ତେନେ ତାହେଲେ। କୁଟମାନ। କୁଟମାନ ନା। ତମର ଦାଦା ଆସବାର ଥିଲା, ହେତିର୍ ଲାଗି ମୁଇଁ ରନ୍ଧା ବଢା କରିଥିଲି। ସତେ କେଁ? କାଣା କାଣା ରାନ୍ଧୁଥିଲ ଲୋ? କାଣା କାଣା ରାନ୍ଧୁଥିଲି? ହଏ। ପିଠା ମଡ଼ା ବନଉଥିଲି ଆଘ। ପିଠା ମଡ଼ା? ଭାଇ କାଇ ବିଞ୍ଚନେ ଟହେ ରାଁଡ଼ି। ମା ଗୋ ଅମୁଲ କ୍ଷୀର, ଅମୁଲ କ୍ଷୀର କହେ। ଦେଖି ଆଘ ମା ପିଠା, ପିଠା କହି ଯାଉଛେ, କାହିଁ ଯାଉଛେ ଯେ ଶୁଙ୍ଘିଆ ଦେଖ। କାଣା କାଣା ବାସନା ହଉଛେ? ପିଠା, ପିଠା କହି ଯାଉଛେ। ହେଁ। କୁରସ୍, କୁରସ୍ କହିଦେଇ ଯାଉଛେ। ଯେ ଗୁଟେ କଥା ଲୋ ବନି। ଓଏ, ସତ୍ କଥା କହ, କାଏଁ ଯାଇଥିଲ ଯେ, ଆର୍ କିଏ ଆସି, କାର୍ ସାଙ୍ଗେ କଥା ହଉଥିଲ ଯେ କହ। ହଁ, ଆସିଛନ୍ ଜନେ। କିଏ ଆସିଛନ୍? ମୁଇଁ ମୋର୍ କାମ କରୁଥିଲି ବଲ ତ, ହଁ। ନାଇଁ ଠକବାର। ହଏ। ହେଲେ ଆସିଛନ୍ ଜନେ, କିଏ ଜାନିଛ? କିଏ ଲୋ? ତମେ ଚିହ୍ନି ପାରବ କି ନାଇଁ ଯେ କିଏ ଜାନିଛ, ଛୋଟ ବେଲେ ଭେଟ ପଡିଥିଲ। ସତେ କେଁ? ସେ ଆମର ଦୁତି ମକ୍ର। ଦୁତି ମକ୍ର ଆସିଛନ୍? ହୁଁ। ଇମା ସେମାନେ କାଲ ଖଟି ଯାଇଥିଲେ, ଆଜ୍ କେନ୍ତା ଆସିଲେ କା? ସେ ଗୋପପୁରର ଦୁତି ମକ୍ର ଆଇଛନ୍ ଲେ। ସତେ କେଁ ଯେ କାଲ ଖଟି ଯାଇଥିଲେ, ଆଜି କେନ୍ତା ଆଇଲେ? ଇଆଡ଼େ କେନାଡ଼େ ପରେ ବୁଲି ଯାଇଥିଲେ। ହଏ। ତାକର ଗାଡ଼ି ଖରାପ ହେଇଗଲା ଯେ ପଲେଇ ଆଇଲେ। ଆର୍ ତମେ ଡାକ ଯେ ଆସବେ, ହାଡ଼େ ଲୁକି ଦେଇଛନ୍ ଆମର ବାରି ଆଡ଼େ, ସେ କଦଲୀ ବଗିଚା ଲେମ୍ବୁ ବାରି ନାଇଁ। ଆଗ ମାମୁଁ, ଦେଖିଆ ତ। ସେ ମୋର୍ ଦୁତି ମକ୍ର ପରେ ଆସିଛନ୍। ସେ ଆମର କେଲା ବଗିଚା। ଦୁତି ଯେ। ହଏ। ଏ, ତାକେ ଦେଖି ଚାହିଁକରି ଦେଖବ। କେନ୍ତା? ଚୁନ୍ନିଟା ଟିକେ। କାଣା ଚୁରେଇଥିଲା ଏ? କାଣା ଚୁରେଇଥିଲା? ହଏ। ମିର୍ଚା ଗୁଟେ ବି ନି ଛାଡ଼େ। ହଁ। ଚାଉଲ ତ ଚାଉଲ କହୁଛୁ, ପାକେଟ ପାକେଟ ଧରିକରି ପାକସି। ସତେ କେଁ? ଦେଖୁଛୁ ପରେ। ଏ, ସତେ କେନ୍ ଅଛନ୍? ଡାକ ତୁମା ଯାଅ ତ। ଆମର ବାରି ଆଡ଼େ ଅଛନ୍, ଡାକ ଯେ ଆସବିଲେ ବନି। ହେନ୍ତା କେଁ? ଜେନା ହୋ ମକ୍ର ହୋ, ମକ୍ର। ଆଗ, ପଲା, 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 ପଲା। କେନ୍ ଟ୍ରେନ୍ ଆଇଲା ଗା ଏଟା? ଏ, ଟୋରନ୍ ପଲେଇ ଆଇଲା, ଟୋରନ୍। ଟୋରନ୍? କେନ୍ ଟ୍ରେନ୍? ହାୱଡ଼ା ଏକ୍ସପ୍ରେସ୍ କି ଆମର? ହାବଡ଼ି ଆଇଲା, ହାବଡ଼ି। କାଣା କେ ଚିଲଉଛ ଲେ? ଇ ମା। ଇ ଭଲ୍ ଗଲା, ମନ୍ଦ ଗଲା, ଦୁଃଖ ଗଲା, ସୁଖ ଗଲା, କାଣା କେ ଚିଲଉଛ? ହାଁ? କେତେ ସୁନ୍ଦର ଦିଶୁଛେ ଲୋ ମକ୍ର ଏବେ। ମାମୁଁ। ବହୁତ ସୁନ୍ଦର ଦିଶୁଛ ଏବେ। ଦେଖ ତ ଗୋ। ହଁ, କେନ୍ତା ଅଛ? ଛୁଆ ପିଲା କେନ୍ତା ଅଛନ୍? ତୁମେ କେନ୍ତା ଅଛ? ଇଟା ପହଲା ପଚରାବାର ଜାଗା, ହଁ। କେନ୍ତା ଦିଶୁଛେ ଯେ ଆଗ କହୁଛନ୍। କେନ୍ତା ଦିଶୁଛୁ ଯେ କହୁଛେ। ଯେ ବୋଲେ ନନୀ, ମୁଇଁ ତମକୁ କେତେ ଦିନ ଶିଖାମି। କାଣା କାଣା ଖାଉଛ ରେ ମକ୍ର? କାଣା କାଣା ଖାଉଛ? ଖାଇକରି ଏତ୍କି ସୁନ୍ଦର ଦିଶୁଛ? କାଣା ଖାଉଛେ ବୋଲଛ? ହଏ। କାଣା ଖାଉଛ କହ ତ? ତତେ କେନେ କହେବାର ରେ ମା, ତୁଇ ବି ହେଇତା ଟକର ସୁନ୍ଦରୀ ନା ହେଲେ ଦିଶବୁ। ଯେ କାଣା ଖାଇଲେ ସେଟା ସୁନ୍ଦରୀ ଦିଶବେ? Iron tablet. ତୋର ବୁଆ। ହେଟା ଡେଲିଭରି ମାଇଝି ମାନେ ନେହେଲା କଥାବାର୍ତ୍ତା କହୁଛନ୍ ଦେଖ ତ। ହଏ ଗା, ନେହେଲା କଥାବାର୍ତ୍ତା କାର ମୁହାଁ ଥ ତ। ଯେ ନନୀ ରେ, କେତେ ଦିନ ଶିଖାମି, ଘରକେ କିଏ ଗୁଟେ ଆଇଲେ ମୁଡ଼ିଆଟେ ମାରବ, ପାନି ଗୁଟେ ଦେବ ବୋଲସି। ସବୁ ଦିନ ଶିଖାସି। ଆଁ? ସବୁ ଦଉଥିମି ନା, ନାଇଁ ଯେବେ ଆଲଛି। ମୁଡ଼ିଆଟେ ମାନେ ଦେ ପାର। ଖାଲି ଖାଇବାଟେ ଜାଣିଛ ବହୁତ୍। ମରି ଯାଉଛ। ଦେ ବହୁଟୁରିକେ ଦେ। ଚଲନ ନାଇଁ ଶିଖୁଛେ, ଘର ଖଟି ଦିନେ ମାରବ ବଏଲ ବଏଲ, ମୁଇଁ ଦିନ ନ ମାରିଛି। ମୁଡ଼ିଆ ମାର। ମକର ତ ଆଇଛନ୍ ଏତେ ଦିନୁ। ଆଏଁ? ଏ ଯୋଗମାୟା ନାଇଁ ହେବ କା? ମୁଇଁ ମୁଡ଼ିଆଟେ ମାରୁଛେଁ ଗୋ। ହେନ୍ତା କରି ପରେ ମୁଡ଼ିଆ ମାରସନ୍। ଛାଟ କରି ପଡ଼। ଲାଙ୍ଗ ହେଇ ପଡ଼, ହାଡ଼େ ଦେଖ ଆର୍ ମାର। ଜଲଦି ମୁଡ଼ିଆ ମାରା ଲୋ। ଏ ମକରୁ। ଓକରେ। ଖରାପ ନି ଭାବ, ମାରୁଛେ କେଁ? ଏ, ଭଲେ ଥା। ତଲେ ଥା। ମା, ତୁଇ ତଲେ ବଲା କେ ସେ ତଲକେ ପଲଉଛେ। କାର ମୁହାଁ ଗଲି ଗଲୁ? ନାଇଁ, ଗଲେଇ ଦେଲା ମତେ। ଏ, ଭଲେ ଥ, ତଲେ ଥ, ମଇକ ମଲମଲଉଥ, ଦଇକ ଦଲଦଲଉଥ, ଥଣ୍ଡାକ ଥଲଥଲଉଥ, କଙ୍କରକ କରକରଉଥ, ଆର୍ ଯେତେବେଲେ ଦେଖଲେ ଆମର ଦେବେନ ଢୁଲିଆର ସାଙ୍ଗେ କିନ୍ଦରୁଥ। ଉଠ, ଉଠ। ଯେ ନାନୀ, ତାକର ସେମାନେ ବି ଆଇଛନ୍ ଲୋ। ହାଁ, ଦେଶେ ପିଲା ଆଇଛନ୍। ହଁ, ହେଟା ସେ ପିଲା। ମରଣ ହରିଆ ବି ଆଇଛେ। ହଁ ଲୋ। ଛି ଗୋ ମା, କେନ୍ତା ସେ ଡବ୍ଲୁ ଡବ୍ଲୁ ଲଢୁଥିଲେ ବୋଲ। କେ ଜାନେ ଡବ୍ଲୁ ତାକୁ ଡବ୍ଲୁ ମୁଡ଼ିଆଟେ ମାରି ଦିଅ। ଦିଶୁଛନ୍ ଦେଖ, ଡବ୍ଲୁ ଡବ୍ଲୁ କାଣା ବୋଲଛୁ ତ? କାଁ ଡବ୍ଲୁ ଡବ୍ଲୁ? ସତେ ଲୋ ବନି। ଆଗ ପିଲା। ଏଇ, ତୁଇ କାହେ, ତୁଇ ତ ସୁତେ ଠିଆ ହେଇଥିବୁ ଗୋ ବୁଆ। ବୁଆ ବସି ମୁଇଁ। ବୁଆ, କଥା କାନ। ହଏ ଗୋ। କେନା ଗୋ ପିଲା। ଅଲା ଛେଇ ଯାଏସ କେନ୍ତା? ମୋର ମକର ଛେଉଛନ୍ କେନ୍ତା? ହଏ, ତୋର ମକର ଘଏତା ବସି, ତୁଇ ବିଆ ଘଏତା ବଲବୁ। ବଲି ଗଲା ତେବେ ଘଏତା। ନେ କନିଆ। ଦେଖୁଛୁ ନା? ଇ କାଲ ମୁହାଁ ବି ମୁଇଁ କାହିଁ ଯିମି ସେ? ଯେ ଯ ମୁଡ଼ିଆଟେ ମାରିଦେବ ଯ। ପିଲା ଗଛ। ମୁଇଁ ତମକୁ ମୁଡ଼ିଆଟେ ମାରିଦେ, ଖରାପ ନି ଭାବବ ବା। ନାଇଁ। ଆଗ ବଟେଇ ଦଉଛ ମା। ଭଲେ ଥା, ତଲେ ଥା, ନୂଆ ବନ୍ଧର କଇଁ। ଏନ୍ତା କିସ୍ତେ ମାରି ନେମି ଯେ ଚିରକି ପକାବୁ। କାଲ ମୁହାଁ ଦେଖୁଛୁ, ମୁଇଁ ଭଲ୍ କଥା କହେବାରେ ବୋଲୁଛେଁ। ଏଇ ତାକର କଥା ନାଇଁ ଧରବ, ଇମାନେ ଖେଚିଡ଼ିଆଟା ଜାନଛ କି ନି? ଆଁ? କେ ଜାନଛେ ନା, ହେଲା କଥା ମାନେ କହୁଛନ୍ ଖାଲି। ଖେଚିଡ଼ିଆଟା ନା ଗୋ। ଚାଲି ଦେଖ ତ, ଦିଅ ଗୋ, ଚାଲି ଦିଅ ଗୋ। ବଢ଼ିଆ ଚାଲସନ୍, ସୁନ୍ଦର ଚାଲ। ହେଲା, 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 ଏ ବୁଆ, ହେଲା ଗୋ, ହେଲା। ହେଲା। ହେଲା, ହେଲା। ହଁ। ଏକ ନମ୍ବର ଡେଣା ଦେଖବୁ କା? ହଁ, ଏ ତ ଡେଣା ଦେଖେଇ ଯାଉଛେ। ଦଉଛନ୍, କାଁ କରବୁ କଥାତି? ଏକ ନମ୍ବର ଦେଶୀ। ଆଁ? କେନ୍ କାଣା ରେ କି ବେଲେ ନା, 3000 କେନ୍ତା ଆଇଛନ୍ ମକର? କେନ୍ତା ଆଇଛନ୍? ସେ କାହ୍ନୁ ନାଇଁ କାଁ? ମତେ ଯେନ୍ ମାଇ ବୋଲସନ୍। ହଁ, ସେ ପିଲା ଲାଡ଼େ କହିଲେ କି ଗେଲେ କହିଲେ, ମୋର୍ ମାଇକେ ଜଗ୍ ଆନିଦେବ ବୋଇଲେ ଯେ ତାକର କଥା ଦେଖ ତ, ହାଇ ଖାଇ ଆଇଛନ୍ ଯେ। ନା ରେ ଭାଇ, ଖାଇ ପିଞ୍ଚର ହେଲାଣି। ଆମର୍ ଘରକେ ଆସିକିରି ଆମକୁ ବେଶୀ ଦେଖ, ଭାଇ ଖାଇକେ ଦେମି। ଏ, ଏ ବହୁତୁରି, ଏ, କାଗଜ ସବୁଜରେ ମୋର୍ ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ଇଟଲି ଖାଇ, ପଟକି କିଛି କାଁ କରବୁ କା? କାଁ କରବୁ? କାଁ କରବୁ? କାଁ କରମି? ଭାଇ ଖାଇକେ କୁଟକୁ କୁଟା, କୁଟକୁ କୁଟା, କୁଟକୁ କୁଟା ଦେମି ନୁଆ ଭାଇ। ମୁଇଁ ବି ବହୁତ ଟିକେ ଦେଇଦେମି ଯା। ମୁଇଁ ବି। ନି ମରି ଯା କା? ହଏ ନା? ମାମୁ, ଯିବ କି ନାଇଁ ଯ? ନାଇଁ ଯାଉ ଆମେ। ନାଇଁ ଯ? ଏଟା ଭଲ୍ କାମ ନାଇଁ ସେ। ଭଲ୍ କାମ ନାଇଁ, ମୋର୍ ସତୀ ସାବିତ୍ରୀ ପାର୍ବତୀ, ମୋର୍ ବୈଠା ଜାଲି, ମୋର୍ ଡିବିରି ଜାଲି, ମୋର୍ ଲଣ୍ଠନ ଜାଲି। ମୋର୍ ଲାଇଟ୍ ଜାଲି। ହଁ। ଜାଗର ଜାଲି ବୋଲବୁ। ଗୁଟେ ପତିରୁ ଅଲଗା ପତି କଲେ ଭଲ୍ ନାଇଁ ସେ, ଜାନିଛ କି? ଭଲ୍ ନାଇଁ? ହଁ। ଦେଖ ମାମୁ, ଭଲ୍ ନାଇଁ ପରେ। ହଏ ଲୋ, କହେମି? କହ ତ। ଇଜ୍ଜତ ପତି କଲା ନାରୀ ନାଇଁ ସତୀ। ଓଏ, କହିଲା ରେ, ବହୁ। ବହୁ ନାଇଁ ବୋଲବ ନା ଗୋ, ମକର ବୋଲବ। ହଁ, ବହୁ, ବହୁ। ହେ ଯେତେ ପତି କଲା ନାରୀ ନାଇଁ ସତୀ। ହେ ଯେତେ ପତି କଲା ନାରୀ ନାଇଁ ସତୀ। ହେ ଯେତେ ପତି କଲା ନାରୀ ନାଇଁ ସତୀ ଲୋ ଶୁନ। ହେ ରାଧେ ଶୁନ, ହେ ବହୁ ଶୁନ ପୁରାଣ ନୀତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ। ରାଧେ ଶୁନ, ହେ ବହୁ ଶୁନ ପୁରାଣ ନୀତି। ଦେଖ ତ, ମଲା ରେ, ମଲା ରେ। ମା ପରଲେ ଛିଡ଼ି, ତାର ବହୁତ ଦିନ ତଲେ ଯିବା ଲାଗି ହଁ କଲାନ। ଇତାକେ ଚିଉଁଛେ। ଇଏ ମନ୍ ନି କା ଆମେ ବୋଲଛେ। ହେତି ଲାଗି ମାମୁ ଗେ। 100ଟା ଘଏତା କଲେ ବି ଅସତୀ ନାଇଁ, ଜାନିଛ? ଦେଖୁଛ ଗୋ ମା ପର ବୀର ହତ୍ୟା, ମା ପର ବୀର ରକ୍ତିଆ, କୁଲମୁଚିଆ, ପରଦୁଷ୍ଟିଆ, କୁକୁରା ଫୁରା ନାଇଁ କଣ, କେନ୍ତା କଥା ମାନେ କହୁଛନ୍। ତମେ ଯଦି ଅଛ ଆର୍ ଏନ୍ତା କଥା ମାନେ କହୁଛନ୍, ନାଇଁ ଥିଲା ବେଲେ କାଣା ରେ କାଣା? ନାଇଁ କରୁଥିଲେ। ନାଇଁ ଥିଲା ବେଲକେ, ୱାନ୍, ଟୁ, ଥ୍ରୀ, ମୋର ଘରତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। ଡେଲି ତିନିଟା ପକାସି। କାଣା? ଚିପା ଚିପି। ବୋଇଲେ? Pouch, pouch. Pouch, pouch. ନା ଗୋ ମାମୁଁ, ଇମାନେ କାଁ ଗୁଟେରୁ ଯୁଡ଼େ ହେଇଗଲେ କାଁ ଅସତୀ ହେଇଯିବେ ପିଲା ନିକେ ଗଲେ? ଏ, ଗୁଟେରୁ ଯୁଡ଼େ ହେଲେ କେନେ ଅସତୀ ହେସନ୍? ମୁଇଁ କାଥି ଲାଗି କହୁଛେଁ ଜାନିଛ? ତିନିଟା ଲେଖା। ମାମୁଁ ଗୋ, ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବରେ ଗୁଟେ ପତି ଲୋ, ଦିନେ କେ ବରେ ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବରେ ଗୁଟେ ପତି ଲୋ, ଦିନେ କେ ବରେ ଗୁଟେ ପତି। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ନା ଗୋ ମାମୁଁ। ହଁ। ଆର୍ ତୁମେ କାଁ ଆସ, ଆସ। ଖାଇ, ଖାଇ। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରି ସେ ହେଲା ସତୀ। 100 ପତି ବରି ସେ ହେଲା ସତୀ। 100 ପତି ବରି ସେ ହେଲା ସତୀ ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। କେନ୍ତା? ଠିକ୍ ହଉଛି। ଯ ମର ନାଇଁ। ହେଟା ପହେଲା ଭେଟ ଘାଟ ହେଲୁ। ଏ, ମୁଇଁ ବି ପହେଲା ହେମି ନା ତ। ନି, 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 ହେନ୍ତା ନାଇଁ, କାଥି ଲାଗି କହୁଛି ଜାନିଛୁ? ହେଟା ଭୁର୍ତଉଥିନି। ଭୁର୍ତଉଥିଲୁ। ମୁଇଁ ବି ଭୁର୍ତାମି ଯାଉଛେ। ହେନ୍ତା ନାଇଁ ମାମୁଁ ଗୋ, ଭୁର୍ତା ଭୁର୍ତି ନାଇଁ ଚଲେ। ଇ ଯେନ୍ ଗୁଟେରୁ ଯୁଡ଼େ ହେଇଗଲେ ସତୀ ହେମି ବୋଲିକିରି ନାଇଁ, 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 ନାଇଁ ବୋଲୁଛ। ହଁ। ହେନ୍ତା ନୁହେଁ ସେ। କେନ୍ତା ସେ? କାଥି ଲାଗି କହୁଛି ଜାନିଛୁ? ହି ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କଥା ପଦେ କହୁଥିବୁ। ଯାହା କରୁଛୁ, ଜାଣା କରୁଛୁ, କରୁଥା ନା ଗୋ। ହେଲେ ସତ୍ କହେବୁ। ହି ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାଷଇଲେ ସେ ସତୀ ବନାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। କଥା ଶୁଣି ଛାତି ହାସି କରତି ଲୋ ଶୁନ୍, ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର୍ କଥା ଶୁନି ଫାଟି ଯିବା ଛାତି ଲୋ ଶୁନ୍, ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଯ କହେବ ଯ। କେବେ କେବେ ନାଇଁ ଯେ, ଯଦି ନାଇଁ ଯିବା, ହେ ପିଲା ମରି ଯିମି, ବିଷ ଖାଇମି, ମରା ଖାଇମି, ଉଚକି ହେମି ବୋଲୁଛେ। କିଏ ତନେ କହନେ ବଡ଼ା ବାଦ ମରି ଆଉଛ ଏକବାର। ହଁ। ସତେ, ଚାଲ ଯିମା, ଚାଲ। ନାଇଁ ଯାଅ ଆମେ। ନାଇଁ ଯାଅ? ନାଇଁ। ମା ଗୋ, ଆର୍ କେନ୍ତା ସେ ଏନ୍ତା, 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 ଏନ୍ତା କଲା? ହଁ, ଏଟା ପଲ, ପଲ, ପଲ ବୋଲଥିଲି ତମକୁ। ଦେଖୁଛ ଲୋ, ଦେଖୁଛ। ଯେ ଗଲେ ଅସୁବିଧା କାଣା ହେବା? କେତେ ଅସୁବିଧା ହେବା? ଆମ ଘରେ ଖସି ଝଗଡ଼ା କିଏ କରବା? ମା ଗୋ କୃଷ୍ଣା, ହଁ କି ନି? ଚାଲ ନ, ଚାଲ। ନାଇଁ ଲୋ, ମକର, ଭଲ ଲାଗ୍ସି। ଆର୍ ଯ ସେ ବାବୁ ଘରକୁ କହିଦେବ, ତମର ମାଇଁ ପରେ ନାଇଁ ଆସିପାରନ ଗୋ ବାବୁ, ଆର୍ ତମେ ପରେ ନିଜେ ଯ ବୋଲବ ଯ। ମାମୁଁ, ଦେଖିଲୁ? ହେତି ଲାଗି ଆଜିକାଲି ଯେକୌଣସି କାମ କରୁ ନିରାଶା ନାଇଁ ହେବ ମକର। ଆ ଦେଖ, ନାଇଁ ବୋଇଲେ ଯେ କାଣା ଘରକେ କହି ପଠାଲେ ନ ତମର ବୋହୂ। ଏ, ମତେ ଗଲା ନାଇଁ କିଛି କହି ତ। ଆଇଲେ ଦେଖ ମାନେ ଦୁହି କଣ କଥା, ମୋର ପଚା ମୁଁ ଏନ୍ତା କଥା। ମାନେ ଯେନ୍ କହିଛନ୍। ନାଇଁ ପଚାବ, କଞ୍ଚା ରଖିଥିବ, 4 ଦିନ ବତର ଯିବା। ଏ ଦେଖ, ଏଇଟା ରାମାୟଣ କଥା ଯାଇଛେ, ମୋର୍ ନାଁ ଲକ୍ଷ୍ମଣ, ଆଶୀର୍ବାଦ ଟିକେ ଦେବେ ଭାଇ। ଯେ ମୋ ସେଇ ଆମର ଆଜ୍ଞା ସେ କଳାର ସମ୍ମାନ କରିଛନ୍, ତାଙ୍କର ନାଁ ପରେ ହଉଛେ ଲକ୍ଷ୍ମଣ। ସେଇ ଲକ୍ଷ୍ମଣ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବା। ସେ ମା ଜଗତ ଜନନୀ ମହିଷାମର୍ଦିନୀ କିମ୍ବା ସେ ଆମର ଦକ୍ଷିଣ କାଳୀ ମା ତାଙ୍କ ଘଣ୍ଟ ଗଳି ରଖିଥାନ୍ ବୋଲାନ୍ ଦେଖବା। ଆରେ, ହଁ। ଯମକ ଫିରି ଯାଉନ। ଏନ୍ତା ହେଲେ ଭାଇ, ଫିରି ଯାଉଛେ ହେଲା। ଯାଉଛେ, ଫିରି ଯାଉଛେ। ହଁ, ଯ କହିଦେବ ସେ ବାବୁ ଘରକୁ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଡ଼ ସଜନୀ ମାନିଲ ନାଇଁ।